ሰኒ በገላ በርናምጅና እግል ነአንብቱ ቱ፣ ናይ ዮም በርናምጅና እብ ትግራይ ቱ። አሰልፍ ከፎ እንቴኩም አበውና እማትና ሐውና ወለ ብዕዳመት ለምስልና ለትማሱ። አዘ ለትግራይት በርናምጅ እግል ነአንብቱ ለሐዜና፣ ለአዳምና ዲባ ትግራይት ለሀላ ለአጋዝያን ሚ ከምሰልቱ እባ ህግያሁ እግል ነአፍህሙ ባለቱ። እባ ህግያሁ እግል ነአፍህሙ ኖሱማ ለትግራይትማ ሰበት አትሐዜና ቱ። ለትግራይት ሰኒ እንደ ወዴና እግል ነዕቀባ ሰበት ነሐዜ ቱ። ምን ዮም ወሐር ሐቴ ዶል ክልኤ ዶል ዲብ ሳምን እግል ንውዴ ቱ። እሊ ትግራይት ከፎታ ኖሰ ለትግረ እንደ ንብል ትግረ ለናይ አማን ስሜታ አይኮኒ። ትግረ ማለት ዲብ ምን ተሐት እስትዕማር ለነብር ብዕድ አዳም ማለት ቱ። ምን ተሐት እስትዕማር ማለት ቱ። እብ ትግርኛ ባርያ ትብሎ፣ ወላኪን እብ ትግራይ አመርኮ ትግረ ማለት ለናይ አማን ስሜታ ትግራይት ቱ። ለትግራይት ምና ትግራዋይ ለልብል ህላ ምኑ ለፈግራቱ ሐቴ እሊ ስሜት እሊ ለናይ በዲር አበውና ዲብ ሐርብ ፋርሳም ሰበት ዐለው። እብ ፋርሰቶም ለነስአው ስሜት ቱ። ለትግራዋይ ለልብል ህላ ወትግራይት ለትብል ህሌት እብ ፋርሰቶም ለነስአው ስሜት ቱ። አዘ ዲባ በርናምጅና እግል ነሕለፍ ትብሉ አግዓዝያን፣ አግዓዝያን ልትበሀላ፣ ምን ሰነት ወለዐል ዋዲ ለሀላ ትባለት። አዳም ኩሉ ሰምዐ እላ፣ ልርኢ እላ፣ ወትግርኛ ኢልሰምዕ አዳምማ አለብናን ዮም። ወላኪን ሕናማ ለህግያ ሰበት ነሐዝያ ማለት። ለትግራይት ላትበደል ህሌት ልውቀት ደብዓና ዘ ላትበደል ህሌት ህግያ ትግራይት ታ። ወላ ግን ዓቅል ነትዓቀባ ብዲብና ማለት ቱ። እብ ሒለት አዛ አና ለተሃገዩ ብዲ ህሌኮ፣ ሳምሑኒ። ሰሩ ዐረብ ግልአተ ዲቡ ቀድር፣ ሰሩ ትግርኛ ግልአተ ዲቡ ቱ፣ ሳምሑኒ። ወላኪን ናይና ሰበታ ወእግል ነአብታ ሰበት ብናቱ። አዘ አግዓዝያን መን ቶም? እበ ህግያ ትግረ እግለ አዳም እግል ነፍህሙ ሰበቱና አግዓዝያን መን ቶም? ከፎ ቱ? ወትግረ ሚ ቱ? አግዓዝያን እሺ ሀለው? አየ አካን? ምን ምዶል? እሊ እግል ንርአዩ ትባለቱ። አግዓዝያን እንደ ንብል ሚ በህለት ሐቆ ቤልና ምን እስትዕማር ለፈግሮ ማለት። ሕርየት ለሀይቦ አው ምን እስትዕማር ለፈግሮ ሸዐብ ወይ አዳም ማለት። እሎም አዳም እሎም ምን ቀደም 4000 ሰነት፣ ምን 4000 ወለዐል ለገብእ ዲብል አዘ ለህሌና ዲቡ አካን ዐለው ህለው፣ ምን ቀደማ ዲቡ ሀለው ማለቱ ግልጽ ንሑ። እሎም ናዮም ክቱብ ወናዮም ረቅም ለብዲቦም ላትወቀለው ሸዐብ ቶም። ዲብ አፍሪቃ እግል ትበል ቀድር ወላ ዲብ እለ አርድማ እግል ትበል ቀድር ማለት ቱ። አግዓዝያን ላትወቀለው ሸዐብ ቶም። እሎም አዳም እሎም ምን በዲር አስክ አዘ ኩሉ ዶል ዲብ ሐርብ ቶም። ኩሉ ዶል ዲብ ሐርብ ቶም። ኖሶም ሐርብ ኢወዶኒ ወላኪን ኩሉ ዶል ዲብ ሐርብ ቶም። አርዶም እግል ንንሰኦ፣ ለናዮም ታሪክ እግል ንንሰኦ፣ ወለናዮም ዲንመ እግል አብዶ ኩሉ ዶል ዲብ ሐርብ ቶም ሐርብ። ምን ባዕዳም ምን ካርጅ ኩሉ ዶል ሐርብ ዲብ ረአሶም አላ። እሎም አዳም እሎም መን ቶም ሐቆ ቤልና፣ አዘ ለአግዓዝያን ለቤልካ ላትከሪ አዘ እሊ ትግርኛ ላተሃጀግ ለህላ ወላ ትግረ ላተሃጀግ ለህላ ትግራይ ላሌና ወላ ትግርኛ እሎም አግዓዝያን ቶም። አዘ ላ መንነት ዲብ ትግረ ምትብላ ዲብ ትግራይ ምትብላ ያመርኳኒ ላኪን እሊ መንነት ንብሉ ሌና ማለት እሊ ዲን ይኮን። እሊ መንነት ቱ። አግዓዝያን ንብሎ፣ መሰል ንንሳእ፣ ኢንዲያን ንብል፣ ቻይኒዝ ንብል፣ ብሪቲሽ፣ እንግሊሽ ንብል፣ እሊ ኩሉ ዲን ይኮኒ። ወእሊ አግዓዝያንማ ከምሰሉ ትባለቱ። ትግርኛ ወትግራይት ልትሃገው። ብዕድ ስሜትማ ብዲቦም። አክሱማይት ልትበሃሉ፣ አዱሊስ ልትበሃሉ፣ ምድረ ባሕሪ ልትበሃል አዘ ኤርትርያ ንብሉ ለህሌና። ብዕድ ስሜትማ ብዲቦም፣ መላኪን አዘ ሕና ነሳእናሁ ለህሌና ስሜት አግዓዝያን ላልብልቱ። አዘ ላ ታሪክ ማራ ረይም ሰበቱ ምን ሰሩት ለአነብቱ። ወቅት ለተሐዜና፣ ማራ ረይም ሰበቱ ወቅት ለተሐዜና። አዘ ምን ሰሩት ለአነብቱ። ምን ቱርኪ፣ አዘ ምን ቱርኪ በስ። ምን ንብል ነአንብቱ ቱርኪ ሐክቤልና ኦቶማን ኤምፓየር። ወራር ወደው ዲብና፣ ቀይሕ ባሕር ነስአው ወሰሩ አርድናማ ነስአው ማለት። እብ ሒለት። ኩሉ ኩሉ ግል አብዱና ይቀድረውን ላኪን ባሕርና ነስአው ወአርድና ነስአው። እሊ ሌጣ እንደ ይገባማ ወላ አዳምናማ ሰሩ አዳምና እብ ሒለት፣ እስላም ወደወም ማለት። እሊ ምቀደም 800፣ 900 ሰነት ቱ። ቀደሜሁማ ሐርብ ዐላ መላኪን ማራ ረይምቱ ወቅት ለተሐዜና ማለት። እብ ሒለት እስላም ወደወም። እሊ ምን ዶልቱ ምን ቱርኩ ማለት። ኩሉ ኩሉ ግል አብዱና ይቀድረው። ላ ናይ በዲር አበውናማ ማራ ፋርሳም ሰበት ዐለው፣ ግል አብዱና ይቀድረው። ወምን ግራሁማ ምስር መጣው ሞተርማ ወራር ወደው። ህቶማ ከሰሉ ማለቱ እሊ ኩሉ አዘ ሳሕል ንብሉ ለህሌና አካን ወአስክ ከረን ማለት። ህቶማ ከምሰሉ፣ እብ ሒለት አዳምና እብ ሒለት እስላም ወደው። እላ አዘ ለክሳራታት ለከሪ ለሌኮ፣ ለክሳራታት ማለት አዘ ለከሪ ለሌኮ። እላ አዘ ዲብ ሳሕል ልግባእ፣ ዲብ ብዕድ አካን ለሀላ፣ ሱስ ላትግረ፣ ላተሃጀግ ለሀላ፣ ምን ቀደም 200፣ 300፣ 400፣ 500 ክስታን ቱ ለዐላ። ኖስ ላስሜት ሐቆቴካ፣ ዐድ ተክሌስ፣ ዐድ ተክለ ማርያም፣ ማርያ ጸላም፣ ማርያ ቀያሕ፣ ዐድ አልመዳይ፣ ቤት አልመዳይ ትብሉ ወላ ዐድ አልመዳይ ትብሉ፣ ከምሰል እሊ ቱ። ላስሜት ማኖሱ፣ በስ አግዓዝያ ቱ ላስሜት ምና ትግርኛ ለፈቅራቱ። አዘ እሊ ምን ለርኤካ ሐቆ ቤልና፣ እሎም አዳም እሎም እብ ሒለቶም እሊ ላዲን ለትከበተው፣ ላናይ አማን ላዲኖም ላናይ በዲር ለሐድገው እብ ሒለት ማለቱ። ላስሜት ኖሱ። አዘ ሳሕል ሐቆ ጌስከ አስክ አዘ ለአድብር ህላ ናይ ዲን ንሕና ምን ገዳም ንብሉ ንሕና ዲብ ትግርኛ። አስክ አዘ ዲብ ሳሕል ህላ ማለት። ምድረ ናግራን ልትበሃል ዐላ። አስክ አዘ ዲብ ሳሕል ህላ። ወላ ትግራይት ኖሳ አክበር ግእዝ ታ፣ ህታ ታ ለግእዝ። ላቀርበት ዲብ ግእዝ ማላ ትግራይት ታ። አትትነፈዕ ዲቧ ለህሌኩም ህግያ አው ልቆት ግእዝ ታ፣ ህታ ታ ለአግዓዝያን ላቀርበት ማለት። ወላ ዓዳት ናይ ትግራይት መራ ጥዕምት ታ፣ ለዓዳታ ልግባእ፣ ለህግያሃ ልግባእ፣ መራ ጥዕምት ታ፣ አዳማ መራ ጥዑም ቱ፣ መራ ጋሻ ልትከበት ወዲባ ናይ በዲር ማሕኮር የካው ዲባ ናይ ሳሕል እሊ ዲን እሊ ክስታን ዲብ ዐድና ዲብ አርድና እንደ ለአተ ዲብ አርድ ናግራን ምን ብሎም ሎም አዳም እሎም ጥዑማት ቶም ጋሻ መራ ልትከበቶ ልብል ወአስክ አዘ ከምሰላ ህለው። አይዋ ዲን ቀየረው ዲብ እሊ 200 300 ሰነት መላኪ ላናዮም ጠባይዕ ከምሰላ ህሌት ማለት። ትግራይት ጋሻ ፈቶ፣ ዓዳቶም ጥዑም ቱ፣ ላለሓን ናዮም ጥዑም ቱ፣ ኩሉ ግእዝ ትባለቱ፣ ምና አግዓዝያን ለፈግራቱ። አዘ፣ እሎም ንብሎም ለለና አግዓዝያን ምን ወራር ዲብ ወራር፣ ምን ወራር ዲብ ወራር፣ ምን ወራር ዲብ ወራር፣ ኩሉ ዶል በክት አለቦም ንበስ። በክት አለቦም። ወእሊ ጌሳ ወሐሬማ ናይ ጥልያንማ ማጣባላቱ ወለአከ ናይ ጥልያን ትገብእ ሀላ ዘ። ጥልያን ህዬ እግል ብዝሓም ስላሕ እንደ ሄባ ጋክላ ከራ ድርቡሽ ሀላ፣ ምኒልክ ናይ አምሓራ ሀላ፣ ስላሕ ሀይቦም ወእብ ኩሉ አካን እሳት ለክፈ ዲብና በህለቱ። እብሊ እብ በሐር ኖሱ ሀላ፣ ወእብ እንክር ሱዳን ድርቡሽ ህላ፣ ወእብ እንክር ኬን ሽዋ አምሓራይ ምኒልክ ህላ፣ እሎም ስላሕ ምን ጥልያን ነስአው፣ ወእብ ኩሉ አካን እሊ እሳት ለክፈ ዲብና በህለቱ። ወሕና ህዬ በዝሐ ዲብና በህለቱ። በዝሐ ዲብና እግል ንፍገሩ ኢቀደርና። ዲብ እሊ ሐርብ እሊ ለፋርስ ናይና ለፋርስ ንብሉ ናይ አግዓዝያን ለአቡና ፋርስ አጼ ዮሐንስ አስተሽሀደ በህለቱ። ምኑ ወሐር ኢደዐማ ዲብና። አካንና ጸብጠው፣ አዳምና ጸብጠው፣ ወእሎም ሽዋ አምሓራ ንብሎም ህሌናማ በክት ረክበው በህለቱ። ኩሉ ዶል ዲብ ተሓትና ቶም ለዐለው። እላ አዘ ግእዝ ንብሉ ለህሌና ክቱብ ናይናቱ፣ ናይ አምሓራ ይኩን፣ ናይናቱ፣ ናይላ እሎም አግዓዝያን ንትበህል ለህሌና አዳም። ረቅም ብዲብና፣ ረቅምማ ናይናቱ። እሊ ናይ አምሓራ ይኩን። መላኪን በክት ረክበው። ወበክት እንደ ረክበው ቱ ሚ ቤለውኒ፣ ዲብ ክልኤ ከፍለውና በህለት። ዲብ ክልኤ ከፍለውና። እሎም እለ አዘ ትግራዎት ንበህል አው ትግራይ አው አግዓዝያን ንብሎ ለህሌና ዲብ ክልኤ ከፍለውና በህለት። እሎም ምስል ሐቆ ገብአው ኢንቀድሮምኒ፣ ምን ዮም ወሐር ዲብ ክልኤ እግል ንውደዮም ቱ እንደ ቤለው ዲብ ክልኤ ከፍለውና። ወሕና ሒለት ሰበት ይዐለ ዲብና ሐበት ኢወዴናኒ። ሕና ዲብ እለ እንክር ለህሌና፣ አዘ ኤርትርያ ለትበህል ህሌና፣ ዲብ ተሐት ጣልያን አቴና፣ ወስሜትናማ ኤርትራ ቤለውና፣ ለእላ ኤርትራ ንብላ ለህሌና አዘ በስ 100 ሰነት ለወዴት ተ። በዲር ኤርትራ ይዐልና፣ በስ 100 ሰነት ለወዴት ስሜት ተ፣ ለእላ ኤርትራ ንብላ ለህሌና ማለት። እብ ሒለት ኤርትራ ለቤለውና። እብ ሒለት አርድና እንዳ ነስአው፣ ዓዳትና እንዳ አብደው፣ ኤርትርያ እንቱም፣ ኤርትርያ እንቱም ቤለውና ማለት። 100 ሰነት ዋድየት ህሌት። እላ ኤርትርያ እላ ተአምኑ፣ ኤርትርያ ንብላ ለህሌና 100 ሰነት ዋድየት ህሌት። ጥልያን ሒለት ለህቤና ማለት ዲብ ክልኤ ከፍለውና ወትግራይ ንብላ ለህሌና ዲብ ተሐት አምሓራ አቴት ማለት። አምሓራ ኖሱ ሐተ አለቡ መላኪን እስትዕማር ወደ ዲቦም እግል ትግራይ ማለት። ወእግልና ሐሬ ሑድ ሽቁል ሀበውና፣ ፓስታ ወልባስ ሀበውና፣ ሳቡንማ ረከብና። መላኪን ለትግራይት ዲብ ተሐት አምሓራ ሰበት ዐለት፣ ሐበት ይዐለ እግሎም፣ ሽቁል ይዐለ ዲቦም፣ ወላ ገሌታይ ይዐለ ዲቦም። አዘ ሕና ምን ጥልያን ገሌታይ ረከብና ወሐሬ እግሎም እግል ንትሄረሮም አንበትና ማለት። እንተ ልባስካ እኩይ ቱ፣ እንተ ሽቁል አለብካኒ፣ እንተ ሰፍራ ብካ ቤልናሆም ማለት። ምን አምሓራይ ጣልያን ሰባት ሐይስ ዐላ፣ ምን ጣልያን ሽቁል ረከብና ወእል ምን ትብሉ ናይ ልባስ ወገሌታይ ረከብና ወሐሬ ንሕና እግል ንትሄረር አንበትና ማለት። እሊ ቱ ለምሽክለት አዘ። እሊ 100 ሰነት ዋዲ ለህላ እሊ ቱ ለአካ፣ ለናይ ታሪክና ለአካ አካን ጻብጥ ህላ ማለት። ምን ግረ እሊ ሑዳም አበውና አንበተው፣ እሊ እግል ልውደው ለለዐለት አግዓዝያን እግል አቅቡላ ማለት ቱ። ለለዐለት አግዓዝያን እግል አቅቡላ አንበተው። አከራ ራስ ተሰማ አነ ንብሎም ለህሌና ማለት ቱ። ወላ እሊ ወልደአብ ወልደማርያም ንብሉ ለህሌና ማለት ቱ። እግል አቅቡላ እንደ ንብል ትግራይ ዲብና እንደ በልሰው እግል ትግራይ እግል አብድዋ ማለት ኢኮን። ትግራይ ዲብና እንደ በልሰው ዲበ ዐድና ለህላ ብዕዳም ቆምየት እግል አብድወን በህለት ኢኮን። መላኪን ከምሰለ ለዐለተ ሐተ እግል ልውደዋ አንበተው። ብጉሳም ዐለው ማለቱ። በክት ኢረክበውኒ። በክት ኢረክበውኒ፣ ዲበ ታሪክ ክቱብ ከምሰል ህላ፣ ቀደም ጥልያን ፈግር ከምሰል ሐዲስማ ትግራይ ዲብና በልሳይ ዐላ፣ ለአግዓዝያን ሸቀይ ዐላ፣ ወላኪን በክት ኢረከብናኒ። ብዕድ እንግሊዝማ መጽአ፣ ጥልያን ፈግራ፣ ከምሰላ ለዐለታ ካልኣይ ዶል ዲብ ክልኤ ከፍለዋ ማለት። እሊ ጌሳ ሐሬማ ሀይለ ስላሴ ንብሉ ሌና መጣ ማለት። ሀይለ ስላሴ አርድና ኩሉ እንደ ነስአ፣ ከምሰላ ኩልና ነአምሩ ማለት ናይ ሀይለ ስላሴ ናይ ማሌቱ፣ ናይ ማሌቱ ኩሉ አምሩ። አርድና ነሳዩ እላ ኢትዮጵያ ታ ናይና ታ አርድና ታ ቤላ። ትግራይ ምን በዲር ዲብ ኢትዮጵያ ዐለት ወእግልና እንደ ነስአ በስ ዲብ እስትዕማር አተይና። እሊ ማ ላኩልና ነአምሩ ሐዲስ ሐርብማ አንበታ ማለት። አዘ እትሊ ማን አንበተዩ ኩፈ ገይስ ዐላ ገሌታ ዐዋተ ገለ ዲብ አግዓዝያን ከምሰሉ ይሀላነ። ከምሰላ አዘ ለኩም ለዐልኮቱ። እሊ አንጻር ብዝሓም ምን ቱርክ እንደ አንበትካ ማለት። ንሕና በስ አንጻር ሀይለ ስላሴ ይኮን ለሐርብ ለአንበትናሁ። ምን ቱርኩ ዐላ፣ ምስር ዐላ፣ ጥልያን ዐላ፣ ድርቡሽ ዐላ፣ መሐመድ ግራን ዐላ። ዲብ እሊ ኩሉ ሕሩባት ብዙሓም አስተሽሀደው አበውና ማለት። አዘ ምኑ ቱ ለነዐልቡ። ምን 61 ገሌ ገሌ እሊ ናይ ማሌቱ። ምን በዲር ቱ። አዘ ዐዋቴ ማ ዐላ እሊ ብዕድ አርእስቱ። እብ ሚ ቱ ለሐርብ ለአንበተዩ፣ ሚ ቱ ለዐላ ለናዩ ዐላማ እሊ ብዕድ ቱ። አዘ መላኪን ንሕና ምን ንብል ህሌና፣ አንጻር ሀይለ ስላሴ ኢኮን ለአንበትና ዲቡ፣ በዲር ቱ ለአንበትና ዲቡ፣ ቀደም ዐዋቴማ ብዝሓም ፋርሳም ዐለው ንብል ህሌና ማለት። አዘ እብሊ፣ ከምሰላ ነአምሩማ ሐሬ ጀብሀ እንደ ቤላ መጽአ ልብል ዐላ፣ ለአርድ ናይ ዐረብ ቱ፣ አዳመ ዐረብ ቱ፣ ታሪከ ዐረብ ቱ። አዘ ዐረብ ንውደያት ሕዶግ እግልና ለኤረትርያ ናይናታ ልብለ ዐለው ወስዳየት ምን ዒራቅ፣ ሱርያ ለመጡ፣ እናት ለዐለ ማለት። ወለትግርኛ ንብላ ለህሌና አዳም ሀዬ ላ ኢገብአኒ ክፎ ክምሰሉ ትወዱ። እለ አርድ እሊ ናይ አግዓዝያን ቱ፣ ናይ በዲር ናይ ግእዝ ቱ፣ ዐረብ ኢኮኒ። ምስል ንትሓረብ፣ ምስል ሰውራ ንውደ መላኪ ናይ ዐረብ እሊ ለትብሉ ለሌኩም ይገብአኒ ቤለው። ወእብሊ ብዙሓም ብዙሓም ሞተው ወትቀተለው ማለት። እሊ ዲብ ታሪክ እለ ማለት። ብዙሓም ቀተለው። 5 ሰነት፣ 6 ሰነት፣ 7 ሰነት ጌሰው ምስል ሐሬ፣ ሰሮም ምና ፈግረው፣ ሰሮም ካርጅ ጌሰው። ወእሊ ወከምሰል እሊ ጀብሀ በዴት ማለት። ጀብሀ እንደ ትበዴ፣ ሕና ኖስና ለህዝባዊ ግንባር ለትበሃል ህቱ ሌጣ ኢኮን ላበደያ። ኖሱ ለአዘ ህወሓት ንብል ለሌና ምን ትግራይ ማጽእ ቱ ወምስል እንደ ገብአው ቱ ለአብደው እግል ጀብሀ ማለት። አዘ ጀብሀ እንደ ንብል ህዬ ክላ ናይ እስላም ዐለት ላላ። ምና ክስታን ንብሎም ህሌናማ ዐለው ዲባ። ላ በዝሐው ክስታን ዐለው። ለምሽክለት ለዐላ ለዓላማቱ። ምስል ሓረብና ዲብ አክር ህቶም ሱዳኖም ጌሰው አናታ ለሜደት ህዝባዊ ግንባር ንብል ለሌና ህቱ ጸብጣይ ማለት። ወክእና እንደ ንገይስ እንደ ንገይስ ሐረ ለሐርየትና ረከብና። አዘ ለበዲር ለዐለት አግዓዝያን ግለብ ልውሳይ ቀድረውኒ። ምስል ሸቀው፣ ምስል አስክ አዲስ አበባ ጌሰው፣ ምስል አስክ አስመራ ምስል ጌሰው። ምስል ለዐውተ ረክበው መላኪ ለአዳም ልጸበሩ ለዐላ ምስል ግልውደውና፣ ምስል ይወደውና። ክምሰለ ናይ በዲር ለእስትዕማር ለወደውና በስ ለትግራይ ለትበህል ህሌት አዲስ አበባ ወደዋ ወንሕና በይንና ወደውና። 5 ሰነት 6 ሰነት ማይ ጸናሕና አነ። ካልኣይ ዶል ዲብ ሐርብ አተውና። ወአስክ አዘ 20 ሰነት ጋብእ ሀላ ዲብ ሐርብ፣ ኩሉ ዶል ዲብ ሐርብ ህሌና ማለት። ክልኤ ሐው ዲብ ሐርብ ህሌና። ወእብ ክሱስ እሊ ምን ገብእ ህሌና አዘ ንርእዩ ህሌና። አዳምና ሸላ። አዳምና እሸላ ዲብ ሊብያ ልግባእ፣ ምስር ልግባእ፣ ሱዳን እሸላ። ወእሊ እብ ክፎቱ ለነሰንዩ አው ሐ ሐተ ዶል እግል ኩሉ ዶል እሊ ንወደ ዲቡ ባለቱ። አዚ ሕዛ ሕና ንብላ ለህሌና፣ ከምዘላ ትርእይዎ ለይኩም ተቃውሞ፣ ተቃውሞ፣ ተቃውሞ ልትበሃል ዐላ 15 ሰነት ገባ፣ ዋላ ሐተ ለወደዊ ሀላን ማለቱ። ክለ ሰለስ ሀለው፣ ሕና ውዱባት ሕና፣ ንሕና እንደ ቤለው እሊ ቁርኣን ሴፍ ገለገለ እንደ ጸጠው በስ ኤርትራ ናይ ዐረብታ ቁርኣን ግልናተ ዲባቱ ክና ሸሪዓ ግልናተ ዲባቱ ገለገለ ለብሎ ዲብ ሱዳን ገለ መሌታት ሀለው። ብዕዳማ ዐፋር ሕና እንደ ቤለው፣ ከምቶም ይአምርኒ 500 ወ300 ይአመርኮኒ ዐሰብ ግልንሰኣቱ ዐሰብ ናይናታ ዳህላክ እሊ ናይናታ እንደ ቤለው አካኖም ለጸጠው ህለው። ከምሰሉ ሰበቦማ ዐለው ሽውቱ ግልንስኡ ሐዘው ይአመርኮኒ። ምግልንስኡ ሐዘው ይአመርኮኒ ሰበቦማ ህለው ከምሰሉ፣ ሕና ሰበብ ሕና በስ እልል እንደ ቤለው በይኖም ህለው ኩናማማ ከምሰሉ። ሐቴማ መጽእ ክና ጀበርተ አነ ክና ክና ልቲ ምሽክለት ናይ አዘል ሚቱ ምግል ትግባት ላ ደውለት አክር ሚቱ ግል ትግባት። አክር እሸየት አለት ገይስ ለህሌት። አዘ አጋዚያ እንደ ንብል፣ 80፣ 90 ምን ምእት አጋዚያን ቱ ለትግርኛ ወለትግረ ማለቱ። አዘ ለታርፍ ለህላ 10 ምእት፣ 10 ምን ምእት፣ 15 ምን ምእት እሊቱ። ወቲ ሐተ ይኮኒ። ወቲ ሐተ ይኮኒ። ዐፋር ትል ትከርዩ፣ ሕዳርብ ትል ትከርዩ፣ ኩናማ ትል ትከርዩ። ናራ እንደ ትብል ማለቱ። ላትፋናታ ምሽክለት ህላ ዲቦም፣ ላትፋናታ ሰኣል ህላ ዲቦም፣ ወኩሎም ምስል እንደ ወዴካ ሄ 10 ምን ምእት ይገቦን። አዘ ለመጋዚያን ምግል ኒደ ብዲብና ስላለ ለገብእ። ለምሽክለት ጋብእ ለህላ ሕና ለአጋዚያን ለትትበሃል ዲብ ክለ ክፉላም ሰበት ህሌናቱ። ሕና ዲብ ሐተ ሐቆ መጼና፣ ከምሰላ በዲር ለዐለት፣ ዲብ ምግብና ሐርብ ይሀላኒ። ዲብ ምግብና ምሽክለት ይሀላኒ። ሕና ለመጋዚያን ዲብ ሐርብ ሰበት ህሌናቱ ላ ብዕድማ እኩይ ለሀላ። ሕና ለእለ ክለ ተጋሩ ንትበሃል ለህሌና፣ ዲብ ትግራይ ለህለው፣ ዲብ ኤርትራ ለህለው፣ ሕና ሰበት በአስናቱ አዘላ ኩናማ እኩይ መንብሮ ለሀላ። ሕና ተጋሩ አጋዚያን ሰበት በአስናቱ፣ ላብዕድ ብሌን በሉ ወላ ናራ በሉ እኩይ መንብሮ ለሀላ። ሕና ሐተ ሐቆ ገባና፣ ለም ተጋሩ ንትበሃል ለህሌና አጋዚያን፣ ለትግራይት፣ ለተጋሩ፣ ለአጋዚያን ሐተ ሐቆ ገባና፣ ብዕዳማ ምስልና ሰላም ረክበ ማለት። አዘ ለምሽክለት ናዮም ይኮኒ፣ ለምሽክለት ናይናቱ፣ ናይና አጋዚያን ንትበሃል ለህሌና አዳም። እሸ ህሌና፣ ኩፎ ህሌና፣ ኩፎ ዐልና፣ አያን ገይስ ህሌና። ሕና ለአጋዚያን ማለት። አዘ አጋዚያን እንደ ቤላ ብጉስ ለህላ እግል እሊ በሊስ ግል ሀብቱ። ብዝሓም መለብሎ አጋዚያን በስ እሊ ናይ ክስታንቱ አጋዚያን ግለ አስላም ግለ ብዴቱ ማጽእ ለህላ። ግለ አስላም ምን ለዐድ ግለ ፍግሩና ወዲብ ካምፕ ግለ አቱና። ከምሰሉቱ መላኪን ዮም እባ ልውቀት ትግራይት ንወዲ ለህሌና አዳም እባ ህግያሁ ግል ፍሀማ ማለት። አዳም ለትግርኛ ግሩም ኢልፍም እባ ናቱ ልውቀት እባ ናቱ ህግያ እግል ፍሀሙ። ሕና ምን ንብል ህሌና? አግኣዝያን ትግረ ወትግርኛ ቶም ንብል ህሌና። ትግርኛ ለትግረ ላበዝሕ ትግራይት ላበዝሕ ሚቶም እስላም ቶም። ሶ ሐቆ እስላም ግል ነብዴቱ ንብል ህሌና ሕና ኮፎ እግል ትግራይት አግኣዝያን ታ ንብላ። ግል ነብዴኩም ሐቆ ንብል ህሌና አግኣዝያን ቶም ኮፎ ንብለኩም ህሌና። እንቱም ናስኩም ላናይ አቡኩም ላናይ አምኩም ተሐድጉ ኣለኩም ናስኩም። መላኪን ንሕና ናይኩም ታ ንብለኩም ህሌና። እንቱም ምትብሉ ኣለኩም። ላላ ዲብል አክሱም ኢደ አለብናኒ ናይና ይኮኒ። ላላ ዲብል አዱሊስ ናይና ይኮኒ። ወዲብ አክር አግኣዝያን ይገባናን ሐቆ ቤልኩም። እለ አርድማ ናይና ይኮኒ ባለቱ። ሕና አግኣዝያን ይኮኒ። ሕና ምን ግእዝ ለፈግና አዳም ይኮኒ። ሕና ሐውኩም ይገባናን ሐቆ ቤልኩም። ዲብ እለ አርድማ ኢደ አለብናኒ ባለቱ። ቀይ ባሕር ናይና ይኮኒ ባለቱ። እላ ምድረ አግኣዚት ንብላ ለህሌና ኤርትራ ናይኩም ይገበትኒ ባለቱ። ዲብ ትግራይ አካን አለኩም ቱ ባለቱ። ሐረሸ ግል ትጊሱ። ሐረሸ ራሻ እግል ትጊሱ ቱ። ራሻይዳ አይዋ አካን አለቡኒ። አካን ብዬ አነ ዲብለ አርድ ምን በዲር ዐልኮ፣ እሊ ናዬ ቱ፣ ናይ አቡዬ ቱ፣ ናይ እምዬ ቱ ሐቆ ቤላ፣ ሰኒ፣ ሚ ተርእየና ንብሉ፣ ወአለቡኒ አክር ሐቆ ሐዜናሁ ምስልና ንከርዩ፣ ሐቆ ሐዜናሁ ንለክፉ ማለት። ትግራይት መላኪን እሊቱ አካንኩም፣ እሊቱ ህግያኩም፣ እሊቱ ታሪክኩም፣ እሊቱ እንቱም አግዓዝያን ቱ ንብለኩም ህሌና። ይገባእናን ሐቆ ቤልኩም፣ ዲብ እለ አርድ እላ እደ አለብና ንትብሎ ኣለኩም። አዘ ኖስኩም ትላ ምሽክለት ኖስኩም ተመጽኡ ኣለኩም ማለት። አግዓዝያን መላኪን ዲን ይኮን፣ ዲን ይኮን። አና ትግረ ምትብላ ያመርኮዋን መላኪን መንነት ማለት። አዘ አይዋ፣ እንታ እስሌማይ ህሌካ፣ አናማ ክርስቲያናይ ህሌኮ። መላኪን አና ወእንታ አግዓዝያን ሕና። እስሌማይ ሰበት ገባእካ፣ አና አግዓዝያን ኢኮኒን እግል ትበል ትቀድርኒ። እስሌማይ ሐቆ ገባእካ፣ አና ፓኪስታን ኢኮኒን እግል ትበል ትቀድርኒ። እስሌማይ ሰበት እንታ፣ አና ኢራን ኢኮኒን፣ አና ኢራን ኢኮኒን እግል ትበል ትቀድርኒ። ላዲን ላገብአ ለትከበቱ ቱ። ዮም እስሌማይ ህሌካ፣ ፈጅር ክርስቲያናይ ትገበር ቱ፣ ምን ሐር ፈጅርማ፣ የምክን ቡድሂዝም እግል ትግባእ ቱ። ምኑ ወሐርማ ዲን አለብካማ እግል ትግባእ ትቀድር። ህቱ ናይ በይንካ ቱ። ላመንነት ንብለ ለህሌና መላኪን ትግራይት እንታ ትግራይት ሐቆ ገባእካ፣ ኤውሮጳ ምጻእ ትግራይት እንታ፣ ስዑዲ ጊስ ትግራይት እንታ፣ አሜሪካ ጊስ ትግራይት እንታ፣ እሊ ኩሉ ዶል አስግ አብ አርዋሕካ ህሌካ እትለ አርድ ምስልካ ቱ። አዘ ለትትከበቱ ማለት። ወእግል ሚ ትከጅል ዲቡ ህሌካ። እግል ሚ ትከጅል ዲቡ ህሌካ አነ ይአምርኒ። እብ ህግያ እምካ እግል ሚ ትከጅል። አነ ዐረብ ቱ ለአትሃጀግ ሚ ትብል። እብ ህግያ እምካ እግል ሚ ትከጅል። እብ ዓዳትካ እግል ሚ ትከጅል። እብ ሕላይካ፣ እብ ለሐን ናይካ እግል ሚ ትከጅል። ለአከጅል ታሪክ አለብካኒ። ማራ ውቁል ታሪክ ቱ ለብካ። አዘ ላዲንካ እታ ቤትካ ወእታ መስግድካ። ወዲብ ከደን፣ ዲብ ደውለት፣ ዲብ ሕኩመት አግዓዝያን እንታ። ወአነ ላዲንዬ እታ ቤቼ ወዲባ ከኒሰት ናዬ ማለት። ዲብ ከደን ህዬ አነ አግዓዝያን አነ። ዲብ ሕኩመት አነ አግዓዝያን አነ። ዲብ አርድ፣ ዲብ ደውለት አነ አግዓዝያን አነ። ዲብ ደውለት፣ ዲብ አርድ አነ ከኒሰት ይገብእን። ዲብ ሕኩመት አነ ከኒሰት ይገብእን። ላዲን ዲባ ቤትካ ወዲባ ደዓት ወደ ዲባ አካን ቱ በስ። ዲባ ደዓት ወደ ዲባ አካን። ዲብ መስግድ ዐልካ፣ ሻርዕ ሐቆ ፈገርካ፣ እንተ አግዓዝያን እንተ እስሌማይ ገብአካኒ ሻርዕ ሐቆ ፈገርካ። አዘ ለአርድ ናይ ኩሉ ተ። ዲባ ጌስካሁ እባ ዲንካ እግል ትሽቀ ኢትቀድር። ወሕና ህዬ አዘ ዐረብ ልከበት፣ ዐረብ ሐቆ ከበትካ ምስሉመ ለዓዳት ትትከበቱ ማለት። አሰልፍ እግልሚ ላልቆት ተሐዝዩ ህሌካ፣ ልቆት እምካ ህላ እግልካ፣ ግእዝ ላትወቀላ ህላ ዲብካ። አዘ ዐረብ ሐዜካ፣ እሊ እንደ ሐደግካ፣ እሊ ከጀልካ ዲቡ ዐረብ ሐዜካ። ዲብ አክር ልቆት ከበትካሁ፣ ህግያት ከበትካሁ፣ ወሐሬማ ለዓዳቱ እግል ትትከበቱ፣ ወለዓዳት ናዮም ሚ ቱ? ምና ናይካ ዓዳት ህቱ ሐይስ፣ ምና ናይ አቡካ ናይ እምካ ዓዳት ህቱ ሐይስ፣ እብ ከፎ ህቱ ሐይስ? ለናዮም ዓዳት፣ ዓዳት አለቦም። ዲብ ካርጅ፣ ዲብ ለገብአ ልግባእ፣ ዲብ ሻርዕ ልግባእ፣ ላዲን ቱ በስ። ዓዳት አለቦም። ዓዳት ናዮም ዲን ቱ። ናይካ መላኪን ዲን ብካ ወዓዳት ብካ። ዲን ብካ፣ ዓዳት ብካ። ዲንካ ዲብ ቤትካ ወዲብ ምስግድካ ትወድዩ ህሌካ። ዓዳትካማ ሸቀ ዲቡ ህሌካ። ግሩም ዓዳት ብካ። እግል ወለድካ ዲብ ገጽኪ እሊ ኢወዴኪኒ፣ ዕባያ ኢወዴኪኒ እንደ በልካ ወለድካ እብ እበን ኢትቃትላን እንታ ዲብ ዐድካ። ወለድካ ዲብ ሻርዕ ምስ ጅና ሰበት ረከብካሃ ምስ ጅና ጸናሕክ እንትን እንደ ቤልካ እብ እበን ኢትቃትላን። እሊ ማለቱ ዓዳት ብካ ወዲን ብካ። ላዲንካ ሸት ሸቀ ዲቡ ተአምር፣ ወለዓዳትካ ሸት ሸቀ ዲቡ ተአምር። ዲብ ዐረብ መላኪን ከምሰሉ ይሀላኒ። ኩሉ ዶል ላዲን ቲ ላናሃዮም ዓዳት። ላዲን፣ ኣዘ እሊ ቱ ኣነ ግላኣት እዩ ቱ ግል ከበቱ ቱ ትብል ሌካ። ናይካ ልሔሳ እንዳሃላ፣ ለናይካ ከጀልካ ዲቡ፣ ኣዘ ናይ ብዕድ ግላኣት እዩ ቱ ትብል ሌካ ማለት። ወላ ናይ ብዕድ ዲብና ሓቋታ ክፎ ትግል ግባእ። እላ ወለትካ ትረያ ሌካ፣ ወለትካ ኣው ሕትካ ኣው እምካ፣ በስ ኩሉ ዶል እሊ ገጻ ይትረያን እንታ በስ። ኩሉ ዶል ዕበያ ግል ትውዴቱ፣ ሓሙስ ዶል ግላምዕል እብ ሒለት ምስግድ ግል ትጊስቶ ኣው እሊ ግል ትውዴቱ። ምስል ጅና ኣጸናሕኪ ዲብ ሻራ ምስል ጅና ኣጸናሕኪ እንደ ቤልኮ ግል ትቅተላቱ፣ ግል ሕትካ፣ ጉል እምካ፣ ኣው ጉል እሲትካ፣ ኣው ግል ወለትካ ትብሉ ለከ ሌኮ። ምስ ጅና ኣጸናሕኪ እንደ ቤልካ ብእበን ዲብ ሻራ ግል ትቅተላቱ። እሊ ናይ ዓረብ ዓዳት ከኣ ግልኣትዩ ተሓኮ ቤልካ፣ ዓዳት ኣለቦምኒ ዲን ትብሉ ለከ ሌኮ። ኩሉ ላ ናዮም ኣርዋሕ ዲን ቱ። ኣዘ እሊ እኩይ ኩሉ ግልኣትዩ ትዲብ እሊ መርድ ኣርድ ኣግኣዝያን ትብል ሌኮ። ኩልኩም ይብል ሌኮኒ፣ ላ ከምሰል ንብሉ ለህለው ትብል ሌኮ። ለኣዳም ዲብ ዓድና ለህላ፣ ዲብ ዓድ ለህላ ኣዳም፣ ኣዳምና ከምሰል ኣለቡኒ። እባ ህግያሁ ልተሃጀክ፣ እባ ዓዳቱ ነብር። ሳሕል ልግባእ፣ ሰምሃር ልግባእ፣ ማርያ ጸላም፣ ማርያ ቀያሕ፣ ቤት ኣልመደ፣ ኩሉ፣ ዓድ ተክሌስ፣ ኩሉ እባ ትግራይ ትለ ነብር። እሊ ካርጅ ፋግር ለህላቱ ለምሽክለት። እትላ መጽእ ናይ ብዕዳም፣ ናይ ሲርያ፣ ናይ ዒራቅ ብዙሕ ዓዳት ልርአ እሊ ዲብ ዓድ ግልኣትዩ ሓዘ ባላቱ። እሊ ትላ ምሽክለት። ወንሕና ንብል ሌና፣ እላ ኣርድ ኣርድ ኣግኣዝያን እንታ። ወእንታ ኖስካ ኣግኣዝያን እንታ። ከበቱ ኢትትከበቱ ኣግኣዝያን እንታ። ዓዳት ብካ፣ ውቁል ዓዳት ብካ። ዲንካ ዲብ ቤትካ ወዲብ መስግድካ። ዓረብ ሓፋሕዜካ ዲባ መስግድካ ትቀሩ። ዓረብ ሓፋሕዜካ ዲባ መስግድካ ደርስ ዲብ። እንዲኮን ዲባ ናይ ሕኩመት ግልኣትዩቱ፣ ዲብ ፓብሊክ፣ ዲብ ሻርዕ ግልኣትዩቱ፣ ናይ ምን ደቤልካ ግልኣትዩ? ናይ ምን ደቤልካ? እንታ ህግያ እምካ ትግራይት ታ። ወላ ሓተ ህግያ እሙ ኩናማ ታ። ወላ ሓተ ህግያ እሙ ዓፋር ታ። ወላ ሓተ ብሌን፣ ናራ፣ እሊቱ። ዓረብ ላልተሃጀክ ኣዳም ብዲብና፣ ኣለብናን። ኣዘ ግልሚ እንደ ቤልካ ተኣትዩ ሌካ። መንቱ እሊ ናየት እንዳ ቤላ ግልኣትዮት ለልብለላ፣ እግልሚ እንደ ቤልካ ተኣትዩ ሌካ። ለናይካ ቁርኣን እበ ዓረብ ክቱብ እላ፣ ተሓዘ ዲብ ትግራይት ግልቲ ተርጅሙ፣ ግሩም። ዲብ ትግራይት ግልቲ ተርጅሙ፣ ሓካ ዜካ ተርጅሙ። ዲብ ኩናማ፣ ዲብ ዓፋር ሓካ ዜካ ተርጅሙ። ላ ይገብእ ናሕኮ ቤልካ ሄ፣ ዲብ ቤትካ ወዲባ መስግድካ ቁርኣንካ ደርስ ማለት። ዲብ ናይ ሕኩመት፣ ዲብ ሻርዕ መላኪን ዓረብ ኣካን ኣለቡኒ ዓረብ ላልትሃጀክ ኣዳም ሰበት ኣለብና። ህግያ እሙ ዓረብ ለገብአ ኣዳም ሰበት ኣለብና ማለት። ኣዘ ንሕና፣ ኣምሓራ ዲብ ዓድና ግልኣትዩ የንቀድርኒ። ሕና ክስታን፣ ሕና ወኣምሓራ ክስታን ቶም። ኣዘ እቶም ክስታን ሰበቶም 30 ሚልዮን፣ 40 ሚልዮን ክስታን ቶም፣ ብዙሓን ቶም፣ ኣዘ ናዮም ልቆት ዲብ ዓድና ግልኣትዩ ኣይንሓዜኒ። ሕና ሑዳም ሕና፣ መላኪን ሕና ዓዳት ብዲብና፣ ናይና ዓዳት ብዲብና፣ ናይና ህግያ ብዲብና። ህቱ ከፈን ዓቅቡ፣ ህቱ ዙላ ናይና ሽኩር። ከፈን ዓቅቡ ላ ናይና። ኣነ ይከጅልኒ። ኣነ ኣብ ህግያ እምየ ይከጅልኒ። ኣብ ዓዳት ናየ ይከጅልኒ። ኣምሓራይ ኣምሓራ ልትሃገ። ወላ ናዩ ዲን ብዲቡ። ላ ዲኑ፣ ወላ ህግያሁ እተ ዓዱ። ዓረብ ዓረብ ልትሃገ። ወዲን ብዲቡ። ላ ዲኑ፣ ወላ ናዩ ህግያ እተ ዓዱ። ትግረ ትግራይት ልትሃገ። ዲን ብዲቡ። ላ ትግራይቱ፣ ወላ ዲኑ እተ ኣርዱ። እላታ። ላልብና ለሌና። ኣዘ ዲብ ካምፕ ግን ኣትየኩም ትልቡሎም ገለመለ። ካምፕ ግን ትግራይት በስ ኣው ግል ሳሆ ሌጣ፣ ግል ኩናማ ሌጣ ኣይኮን። እግል የማቱ። እግልካ ሌጣ ኣይኮን። ላ ካምፕ ትብል ሌካ። እግል የማቱ። ከፎ ምን ለዓል ቃኑን ትገይስ ሓኮ ገባካ? ኣካንካ ቱቱ። ኣና ልግባእ፣ እንታ ግባእ። ምን ለዓል ሕኩመት፣ ምን ለዓል ሸዓብ ትገይስ ሓኮ ገባካ? ኣካንካ ቱቱ። እግልካ ልግባእ፣ እግሌ ልግባእ። ላ፣ ላ፣ እላ ኣርድ፣ እላ ኣርድ ኣግኣዝያን ይኮን። ላ፣ ላ፣ እንቱም ተጋሩ ትትበሃሉ ለለየኩም፣ ዲብ ክልእ ኣካን ለለየኩም፣ ሓተይ ትገብኦኒ። ላ፣ ላ፣ እንቱም ሓው ይገባኩምኒ። ላ፣ ላ፣ ከምሰላ ለህሌኩማ፣ እግል ኩሉ ዶል ከምሰላቱ፣ በስ፣ ሐተ ኢትገብኡኒ። ኩሉ ዶል ዲብ ሐርብ ንበሮ። ሐቆ ትብል ህሌከ አካንከ አካን ፍቱ። ሕና ከፎ ለሰላም ነቀብሉ። ሕና ከፎ ዲባ አርድና ምስል እብ ሻም ከፎ እንነብር እምቡታም ህሌና ወንሸቄ ዲቡ ህሌና። ወእንተ ህዬ እላ እግል ንርአይ ነሐዜኒ። እሎም አዳም ተጋሩ ትትበሀሎ ለህሌኩም፣ ሐተ ልቆት ለህላ ዲብኩም፣ ሐተ ታሪክ፣ ኩሉ፣ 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 ሐተ ለገብአኩም አዳም፣ ከምሰላ ለህሌኩማ ዲብ ክልኤቱ እንዲኮን፣ ምስል ኢትገብኦን ሐቆ ቤልካ እግልና፣ አካንካ ካምፕ ይትበሀል። አዘ ፍንቲት ለትግራይት አግአዝያን ሰበት ታ፣ ዲብ እሊ ለናያ ሕሳብ እግል ተሀብ ዲበ በለ። ለትግራይት አግአዝያን ሰበት ታ፣ ሚ እግል ኒዴ እግል ትበል ቀድር። እብ ሰበብ እሊ ቶም፣ እብ ኩሉ ዶል ትግራይት አግአዝያን ቶም፣ ንዑ ምስልና ሽቀው፣ ንዑ ለዓዳትና እሊ ንውደዩ፣ ለታሪክና ናይ በዲር ለዐላ፣ እሊ ምን ሐተ፣ ምን ሐተ፣ ምን ሐተ ለትከበትናሁ ኬን ንልከፉ፣ ምን ጥልያን ለትከበትናሁ ንልከፉ፣ ምን ቱርክ ምን ምስር ለትከበትናሁ ንልከፉ፣ ለናይ አቡነ ወለናይ እምና ከፎ ነትዐቅቡ ንብል ለህሌና አግአዝያን ሰበት ቱ። አዘ ትግራይት እንደ ንብል ከምሰል ዐፋር፣ ትግራይት እንደ ንብል ከምሰል ናራ፣ ከምሰል ሕዳርብ ኢኮን ኢላ ንከርያ ለህሌና። ትግራይት አግአዝያን ታ ምን በዲር ዐለት፣ እለ አርድ እሊ ናያቱ፣ ለታሪክ ናያቱ፣ ለክቱብ ናያቱ፣ ለረቅም ናያቱ፣ አክሱም ናያቱ፣ አዱሊስ ናያቱ፣ ቀይሕ በሐር ናያቱ፣ ኩሉ ናያቱ። ይሐዝዩኒ ሐቆ ቤለት፣ ሕና ሚ እግል ንውደያ። ይሐዝዩኒ ናየ ኢኮን ሐቆ ቤለት፣ ሕና ሚ እግል ንውደያ። ወሰበብማ ህላ ዲብሊ። ዲብ አክር ሰበብ ህላ ዲብሊ። አነ እሊ ናየ ኢኮን ሐቆ ቤልካ፣ ኩሉ ልብሎ ለዐልኮን ናየ ኢኮን ሐቆ ቤልካ፣ ዲብ አክር ከግድም እሼት አካንካ ቱ ለሰኣል ለመጽእ በሀለ። ከግድም አና እትለ አርድ ዐልኮን ሐቆ ቤልካ፣ እሼት አካንካ። አው ለዓዳት እሊ ናየ ኢኮኒ ሐቆ ቤልካ፣ ግእዝ ኢኮን አና፣ አግአዝያን ኢኮን ሐቆ ቤልካ፣ ግሩም፣ ምን ሸመተይካ፣ እሼት አካንካ። ሕና ኢንለክፈካኒ፣ ሕና ዲብ ካምፕ ኢንአቴካኒ፣ መላኪን ዲብላ ገብአ ልግባእ፣ ዲባ አርድ ልግባእ፣ ዲባ ሕኩመት ልግባእ፣ እደ አለብካን ማለት። ሕና እደ ብካ ንብለካ ህሌና። ሕና እደ ብካ። ዲብ ሕኩመት ልግባእ፣ ዲባ ለገብአ ልግባእ፣ እደ ብካ ንብለካ ህሌና። ወእንታ እደ አለቤን ትብል ህሌከ። እደ አለቤን ትብል ህሌከ። ሕና እደ ብካ ንብለካ፣ ወእንታ እደ አለቤን ትብል። አዘ ዲባ ዲንካ ለመጽአ ዲብካ ይሀላኒ፣ ዲባ ዐድካ ለመጽአ ዲብካ ይሀላኒ፣ ዲባ ባጽዕ ዐልካ፣ ዲባ ህሌካ፣ ከረን፣ ሳሕል፣ ለገብአ ልግባእ። አና ትግረ ዲብ ለዓዳቶም ልግባእ፣ ለሐናዮም ልግባእ፣ ለህግያናዮም ልግባእ፣ ማራ ዐጅበኒ። አግአዝያን ቱ፣ ስምዒት ቱ፣ ለስምዒት ዲብ ትግርኛ ለትሰማዕ ዲቤ፣ ዲባ ትግሬማ ሐቴ ቱ እግሌ። ሐውቱ ለትግራይት ትግርኛ፣ ትግራዋይ እንደ ትብል ሐቴ ሕና። ትግርኛማ ህለው፣ ትግርኛማ ህለው ለአስላም። መላኪን ሕና ዲን ይከሰናኒ፣ ዲን ይከሰናኒ። ዲን ዮም እስላም ሌካ ፈጅር ክርስቲያናይ ትገብእ፣ ምን ሐር ፈጅርማ ዲን አለብካ ትገብእ። እሊ ይከሰናኒ ግን። ሕና አግአዝያን ሕና ምስል ከፎ ንሸቄ። ምስል ከፎ እለ አርድና ከምሰላ በዲር ለዐለት ዲባ ለትወቀለት አርድ ንወድያ። እሊ ቱ ለናይና እሊ። ዲብ ትግራይ፣ እሊ ትግራይ ንብሉ ህሌና አካን፣ ክርስቲያናይ ሌጣ ኢኮን ዲቡ ለሀላ። ዐፋር ህላ ዲቡ፣ ኩናማ ዲቡ ህላ፣ ሳሆ ህላ ዲቡ፣ ዲብ ትግራይ ማለቱ፣ ጀበርቲ ህላ ዲቡ። እሊ ትግራይ ንብሉ ህሌና ክርስቲያናይ ህላ ዲቡ፣ ወለ እስላም ህላ ዲቡ። እለ አዘ ኤርትራ ትትበሀል ለህሌትማ ክርስቲያናይ ህላ ዲባ ወለ እስላም ህላ ዲባ። መላኪን ኩልና ምስል ንግባእ ንብል ህሌና። እብ ሒለት ቶም ዲብ ክልኤ ለወደውና። ወእሊ 100 ሰነት ዋዲ ህላ። ዲብ እሊ 100 ሰነት ዲብ ክልኤ ሰበት ገብአና እኩይ ህሌና፣ ንበደል ህሌና። ለናይና ታሪክ በደላ፣ ህግያና በደላ። እብ አምሓራ ልግባእ፣ እብ ዐረብ ልግባእ፣ እብ ሐተ ልግባእ ማለት። ወእሊ እንደ ንብል ህዬ፣ ኩሉ ኩሉ ዶል አዳም ለዓረብ ወላ እስላም ነስአ እንዲኮን፣ ሕና እግል እስላም በስ ኢኮን እልን ወንዲ። ምስል ጥልያን ለማጽአ ህላ። አዳም ለሐዘዩ ዲን እግል ንሳእ ቀድር እብሌኮ፣ መላኪን አዘ ከንሻሕ ቤልካ ምትወደሌካ፣ ላዲን ናይካ ይከሰኒኒ። ሐቆ ሐዜካ እበን ንሳእ፣ ሐቆ ሐዜካ ድላይካ ንሳእ፣ መላኪን ለዓዳት ምስላ ዲን ናይ ብዕዳም ይተኣተ ዲብና እሊቱ። አዘ እግልካ ላዲን ናይካቱ፣ መላኪን ዓዳት ናይ ዓረብ ይተኣተ ዲብና እንደ ልብለካ፣ እወግለወይ ምን እብል ሌኮ። ኣይዋ፣ ከኒሻ እንተ ጋብሌካ፣ ሰኒ፣ መላኪን ለዓዳት ናይ ብዕዳም፣ ናይ ብዕዳም ናይ ሽወደን ወላ ናይ ኣመርኮ ይተኣተ ዲብና ትብል ሌኮ። ዓዳት ምስሉ ይተምጽእ። ምስላ ዲንካ ብዕድ ዓዳት ይተኣተ ዲብና። እግልካ በስ ኮን ኣነ ሃገ ሌኮ። ዋላ እታ ኦርቶዶክስ ንብሎ ህሌና። እንታማ ብዕድ አዘ ሐዲስ ይተኣተ ዲብና። ሐዲስ ግላ ናይና ታሪክ ልለወደ፣ ግላ ናይና መንነት ለአበደ ይተኣተ ዲብና። እግል ኩሉ ቱ። ሌጣ እግል እስላም ይኮን፣ እግል ኩሉ ቱ ለህግያ ለሀላ። ሕና ከምሰላ ለዓልና ዲባ በስ ንብል ለሌና ማለት። እሊ እግል ትፍሃሞት እብ ትግረ፣ እብ ሒለት ትግረ ንትሃጀግ ለሌና። አነ ግሩም ትግረ ይትሃጀግ ህሌ ይኮን። መላኪን እብ ሒለት ንትሃጀግ ህሌና። እግልሚ እባ ናትኩም፣ እባ ናይኩም ለህግያ እግል ተፍሃሙ ማለት፣ እግል ትፍሃሙ። ወሕናመ ለትግራይት ከምሰል ነሐዝያ እግል ትረአው። ለትግረ ሕና ነሐዝያ ህሌና። ሕና ኖሱ ለህግያ ናይና እግል ነዓብዩ ነሐዝ ህሌና። ምን ትግረ እንዳነሳና፣ ትግራይት እንዳነሳና፣ ምን ግእዝ እንዳነሳና፣ ኖሳ ትግርኛ እንዳወዴና፣ ላልቆት ናይና ለህግያ ናይና እግል ነዓብዩ ነሐዝ ህሌና። ወሐረ ናይ ቴክኖሎጂ ልግባእ ወናይ ብዕድ ልግባእ ክቱብ ለህላ ዲብል ለአርድ ዲባ ናይና ህግያ እንተርጅሙ። ወአስክ ለሐዜናሁ መድረሳ ህዬ እባ ናይና ህግያ እግል ንቅራእ ወእግል ንድረስ ቀድር ባለ። አዘ ለትግረይት ነሐዝያ ሌና። እንታይ ተሐዝያ? ሰኒ። ኢተሐዝያኒ? ኦኬ። ምሽክለት አለብና። ንሕና ነሐዝያ ብለካ ሌና። ለትግረይት ሕና ነሐዝያ። እታ ግእዝታ አግኣዝያን በስ። አስመራ ሐኮ ሐወሬ ከማ አዘ ለትግራይት እባ ግእዝታ ላትከተብ ምትብሉሊ ጋዜጣ። አዘ ለአበው ናይኩም አሙራ። ዲብ ዐድ ለህለው ሰኒ እንደ ወደው አሙሮ አግኣዝያን ከምሰልቶም ሐው ከምሰል ሕና ሐው ሕና እንደ ንብል ምስል ሸቃ፣ ምስል ነብር። ሄሎ፣ ሄሎ ተክሊት፣ ይቀለስኮን መላኪን ደሓን ሰኒ ወዴካ ተክሊት። ከፎ ወዓልካ? ሌካ አብርሃም፣ እኮ ሌካ ዓፍየት፣ ግሩም ሌካ አነ። ግሩም፣ ግሩም ተክሊት። ተክሊት ምን ዲሳ አነ። ኦኬ። እሊ ትታገል ሌካ ግሩም ቱ፣ ሸዓብ ዐብተ ማርያም ወዐብተ ተክሌስ። አይዋ። ማርያ ጸላም ታሪክ እግል እመር ብቱ፣ ለዓረብ ትጊ ኮኒ። አይዋ። ሙስሊም እግል ግባእ ቀድር። ሙስሊም እግል ግባእ ቀድር። ሕና መሻክል ያላብናኒ ዲብ ዲን ወመሻክል ያላብናኒ ሕርየት ቱ። አይዋ። ሕርየት ዲን፣ ሕና ሕርየት ዲን፣ ምስልምና ይትግባእ እንብሎኒ፣ አይዋ። ሕርየት ብቱ ማለት ቱ። አይዋ። እንታ ገይል ሌና ትግራይት አግኣዝያን ታ። አይዋ። ምን ሀገረ ነግረን ቶም። ሀገረ ነግረን፣ ሀገር፣ ደውላ ለአግኣዝያን። አይዋ። ሀገረ አግኣዝያን ቱ ማለት ቱ። አይዋ። ግለመሩ ብቶም ህግዮም ግልሲቡ ያላቦም ነው ማለት ቱ። አይዋ። ግልዕቀቡ ብቶም ህግያዎም። አይዋ። እት አግኣዝያን ምን ልብሉ ህሉ ግልከበቱ ብቶም ማለት ቱ። አይዋ። ግልከበቱ ብቶም። ሕነ ሐቴ ዲብ ሰበብ ዲን ግልታገ ይቀደርኒ። ሕርየት ያላቡን ዲብላ በለድ። አይዋ። እንተ ሙስሊም እንተ ሕርየት ያላብካኒ መሬት አረድ ኢትነስእኒ እግል በሉ ይቀድርኒ እግል ሐቴ ትግረ። ትግረ ወድ ዐዱ ወድ ምድር ቱ ማለት ቱ። ለኪን ሕና ነብዩ ሐት ኦሮ ሰኣል ብና። አነ ሙስሊም እግል ግባእ ቱ ዐረብ ቱ ህግያዬ እግል በል ኢልቀድርኒ። القانون እለ በለድና እግል ንስምዑ ኢነሐቴኒ። ቃኑን፣ القانون እግል ግባእ ብቱ፣ እግል ሉቀትነ እግል ግባእ ብታ ማለት ቱ። ዲብለ ዐድ ህለው ሸዐብ ሕነ ዐረብ ኒ ይብሉን ያኒ። እለ ፈግሪን الناس ፋግራም ህሎም ሕነ ዐረብ ይብሉ ዲብ ሙስሊሚን ሕነ ንብሎ። ሕነ ንትሃጌ ለህሌና ሰበብ ዲን ኢኮኒ። ሐቴ ቁርኣን ክኒ ልበል፣ هو قرآن المسلمين። ሕነ ክርስቲያን፣ ሕነ ክርስቲያን፣ ዲብ ቤት ክርስቲያን ገይስ፣ ሐቆ ፈግራክ አጋዚ ቱ። ዲብ ሰላም እግል ንበር ቱ ማለት ቱ። አነ ልብሉ፣ خلاص፣ ሰብ አዳም አጋዚ፣ ዲብ አጋዚ፣ ዲብ ገበይ አጋዚ እግል ጊስ ማለት ነው። አይዋ። አነ ካልስ እለ። አይዋ። ግሩም ወዴካ። ግሩም ወዴካ ተክሊት ላትብላ ለሌካ አማንታ ወሕና ንብሎም ሌና ናይ ዲን ይገባናኒ። ሕና አጋዚያን እንደ ንብል አጋዚያን ላትበሃል ዲን ይሃላኒ መንነት ቱ። አዘ ምስል ዐልና ወምስል እሊ እግል ንውዴ እግል ቀደማ ምስል እግል ንጊስ እንቱም እባ ህግያንኩም ኢትክጀሎ ወእባ ዓዳትኩም ኢትክጀሎ ናይ ብዕድ ኢትሕዘው። ላዲን ብዕድ ቱ። ዲን ዲብ ቤትካ ወዲባ መስግድካ ወዲብ ቤቼ ዲባ ከኒሰቼ ወዲዩ እንዲኮን፣ ዲባ ብዕድ ምስል ዐልና ወምስል ዲብ ቀደማ እግል ንጊስ እላታ ላድምሎም ህሌና ወአግኣዝያን እንቱም ንብሎም ህሌና። ኢገብአና ናሕኮ ቤለው መላኪን ምነሸ መጽኤኩም ሚ እንቱም እግል ንበሎም ትሕናማ ባለቱ። ዚዱ፣ خلاص، بس أنا قارئ لكم. أيوة. اتصل عليك، خلاص، مع السلامة. أيوة، أيوة، بس، شكرا، شكرا. አዘ ሰሩ ምን ወዲ ሌና፣ ዐረብ ምን ወዲ ሌና። በደል ዐረብ ተወዲዩማ፣ ትግርኛ እግል ተአተ ዲቡ ትቀድር። አዘ ሽኩረን ቤልኩ፣ ሽኩረን ዐረብ ቱ። በደል ሽኩረን ትብሉማ፣ የቀኔለይ ክትብሎ፣ እግል ትበሉማ፣ በስ ሐይስ። የቀኔለይ እግል ትበሉ ሐይስ። ላ የቀኔለይ ላ ትግራይት ወለ ትግርኛ ሐው ሰበት ቱ፣ ምን ትግርኛ እግል ትንሳእ ትቀድር፣ ሐይስ ማለት ቱ። ሽኩረን ትግራይት ኢኮን። አሰልፍ እንደ ለአንብት ወምን ብል ዐልኮ፣ እሊ በርናምጅ ልብል ዐልኮ። በርናምጅ ማለት ሊማ ትግረይት ኢኮን። ኖሳ በርናምጅ ንብል አሌና ዐረብ ታ። በደል በርናምጅ ትብላማ መደብ ትብሉ በስ። እሊ ናይ ዮም መደብ ትብሉ። ምን ትግርኛ ነሳካው። አሕዋት ሰበቱ፣ ሐተ ሰበቱ፣ አግኣዝያን ሰበቱ። ሽኩረን ትብሉ፣ ዐፍወን ትብሉ፣ በርናምጅ ትብሉ፣ ክሱሰን ትብሉ። እሊ ሰሩ ዐረብ ቱ በስ። አዘ እሊ እግል ሚ ክምሰል ለገብአ ህለ ሐኮ ቤልና ሰበት ንከጅል ህሌና። እባ ናይና ሰበት ንከጅል ህሌና። እሊ ትግርኛ ናይካ ትብለካ ሌኮ። አና ትግረ አዘ ህግያ እምዬ ቱ። ትግረ ህግያ እምዬ ቱ። ትግራይ፣ ትግርኛ፣ እሊ ምን አግኣዝያን ለፈግራ ሐተ ህግያ ቱ። አዘ ለትግረ እግልዬ ህግያ እምዬ ቱ፣ ወትግርኛማ እግልካ ህግያ እምካ ቱ። አዘ ምን ትግርኛ እግል ትንሳእማ ኢትክጀልኒ። በደል በርናምጅ ትብሉ፣ መደብ ትብሉ። በደል ሽኩረን ትብሉ፣ የቀኔለይ ትብሉ። በስ፣ ወብዕድ ሐኮ ረከብካ እግሉማ ግሩም። አነ ግሩም ይሰማዓኒ፣ ናዘ በስ በርናምጅ እንደ ልብል ወብዕድ እንደ ልብል በስ ሰሩ ዐረብ ትብል ሚት። አዘ ሕና አግኣዝያን ናይ ዲን ኢገባእናን። ሕና መንነት ሕና ወንብላ ለህሌና ህዬ እላ ለዓለት አግኣዝያን እግል ነቅብላ ቱ። እሊ ኤረትርያ ለትበሀል ለህላ ናይ ሐሰት ቱ። ኤረትርያ እብ ሒለት ለትከበትናሁ ቱ። 100 ሰነት ለወዳ ቱ። ወእብ ቀደም 100 ሰነት እሺ ዐልና ንብል ህሌና በለት። እሺ ዐልና። አይዋ፣ ለአዘ ህግደፍ አስመራ ለህላ፣ ምን 50፣ ምን 70፣ ምን 80 ቱ ለዐልቡ ማለት። ምኑ ቱ ለዐልቡ? ሀይለ ስላሴ ዐላ፣ ሐረግ ደርግ መጸ፣ ወስዕ ቆምየት፣ አዘ ስዕ ቆምየት ግን ንሽቄቱ፣ ሚ ትስዕ ቆምየት ማለት። ጽዕ ቆምየት ኣትባል ኣላን። ዓፋር ዓፋር ቱ። ሳሆ ሳሆ ቱ። ትግረ ትግረ ቱ። በስ። ትግራይ ትግራይ ቱ። ጽዕ ቆምየት ሚ ቱ። ሓተ ግሉ ዴኩም ቱ። ሓተ ሕና። ልብናማ ሓቴ ቱ። ልብና ሓቴ ቱ። ልብና ሓቴ ይኮን። ሓሰት ቱ። ናራ ዲብ 13 ለህሌት ናራ ወዲብ ኣስመራ ለህሌት እሲት ልበን ሓቴ ይኮን። ሓሰት ቱ። እሊ ፖለቲካ ቱ በስ። ወሕና ዲበ ሓሰት ግል ንንበር ኢንሓዜን። ናራ ኣሕዳርታ ዲብ 13 ሌት ለህታ ተሓስቡ ለእሲት ወላ ናይ ዓዳት ፍንቱይ ቱ። ወዲብ ኣስመራ ለህላ ፍንቱይ ቱ። መላኪን እላ ዲባ 13 ሌት እሲት ምትወደ ዲባ፣ ኤሌክትሪክ ተኣተ ዲባ፣ ጽርግያ ተኣተ ዲባ፣ ማይ ተኣተ ዲባ፣ መድረሳ ትወደ ዲባ። እሊ ቱ ለደውለት ለሸቄ። እብ ሐሰት ሐቴ ቱ ልብና፣ ሐቴ ቱ ልብና፣ መላኪን ሐቴ ኣለባን ላሲ። ሐቴ ቱ ልብና ትብል፣ ሚ ትብል? ኣዚ ሕና ንብል ህሊና፣ ናራ እንታ፣ እባ ህጊኣምካ ተሃጀክ፣ እባ ዓዳትካ ጊስ፣ ወምና ዓብይ ሸዓብ፣ ምና ማጆሪቲ ንብላ ንህለና፣ ምና ብዝሓም ህየ፣ ኤሌክትሪክ ልግባ፣ ጽርግያ ልግባ፣ ገለታ እልሊ፣ ኩሉ ግልብደው ዲብካ። ወእንታ ምንታ፣ ዓፋር እንታ፣ ግሩም፣ ህጊኣምካ ተሃገ፣ ህጊኣምካ ኣላ ዲብካ፣ ዓዳትካ ኣላ ዲብካ። ወምና ብዝሓም ህየ እሊ ንብሉ ለየሌና ናይ መድረሳ ናይ ገለ እሊ እግል ንውደ ዲብካ። ወእንታ ህየ ምንታ በስ እሊ እዩ ላ ህግያ ላላ። ሓታ ሕና እሊ ናይ ስዕ እሊ ሸቄ። እንታ ትግራይት እንታ ራሻዳ ራ እንታ ራሻይዳ ተነከት ደም ግን እላ ኣርድ እንዳ ሃይባ ርኤካው እሸ ርኤካው። ወሕና ንብሉ ለሌና እሊ። ንሕና ዲብ ናይ ሓሰት እሊ ምትብሉ ይነብር ትንብል ኣለና። ኣይዋ ትግራይ ዲብ ኩሉ ዓልካ። ምስል ቱርኩ እንደ ንትሓረብ ዓልካ። ምስል ምስር እንደ ንትሓረብ ዓልካ። ማሌማ ዓልካ። ምስል ሃይለ ስላሰን በሉ ወላ ደርግን በሉ ማ ሰኒ በስ ዓልካ። ኣዘ እንተ ዓልካ ኣነ ዓልኮ ራሻዳ ሻዕላ። ራሻይዳ ሻዕላ። ወእንተ ምትብል ሌካ ኣዘ። ኣይዋ ስዕ ሕና ወሓት ሕና ወኩልና ምስል ንሸቀ ወምስል ነሸስድ በስ እላ ደውለት ምስል ንሸቀ ዲባ ትብል ሌካ። እላ ሓሰቶ። ራሻይዳ ራእዩ እንታ እሻዕላ ራሻይዳ። ሙዶል ዲብ እላ ኣርድ መጻ። ወዲብ ሹ ንዳል ዓላ፣ ዲብ ንዳል ዓላ፣ ራሻይዳ ዲብ ንዳል ዓላ ይዓላን። ኣዘ እለ ሓቅ ንጽበጣ። እለ ሓቅ ንጽበጣ። ላዲን ምን ኢደያ ዲን ይከሰናኒ። ላዲን ምግል ንውደዩቱ ዲን ይከሰናኒ ንብለካ ኣለና። ምግል ንደዩቱ እንደ ቤልካ ሓኮ ሰኣል ሃብካኒ ዲን ይከሰናኒ ትላ በሊስ ናይ ማለት። ለሓዜካ ውደይ፣ ሓዜካ እበን ንሳእ፣ ሓዜካ ወላ ዲን ኣለብካ ግባእ፣ ዲን ይከሰኒኒ። እብሊ ሰኣል ኣለቤና። ኣነ ብለካ ሌኮ ኣጋዝያን ቱ ላልቆት ናይላ ዓድ ትግርኛ ግል ንውደዩቱ ወላ ካልኣይ ትግረ ግል ንውደዩቱ ላትበደል ህሌት ልቆት ትግሬታ። ኣዘ እንታ ትግራይት እንታ ምሽ ዲብ ኤሪትሪያ ካልኣይ ልቆት ትግራይት ትግባእ እንደ ቤልካ ሰኣል ስኡል እንታ ሓታ ምዕል ላትበደል ህሌት ትግራይት ታ። እብ ትግራይት ላልሓለ ዮም ሕውቱ በስ ዲባ ንዳል ዲብ ሳሕል ክለ ሰለስተ ኣርባዕ ዓለው ወዶም በስ ኣዘ ዓጀዘው። ማን ኣላ ኣዘ? ትግራይ ሸለ ኣዘ ትግርኛ ሓኮ እሉ ወዳ ኢሳያስ ልግባእ ብዕድ ልግባእ ትግርኛ ልዛረብ ምን ግራሁ ዓረብ ትላለ ወዱ ትግራይ ወድውኒ ወሕና ምን ንብል ሌና ኣሰልፍ ትግርኛ ወካልኣይ ትግራይት ግንውደያት ንብል ሌና። ኣሃ እንታ ግብተብጅያ ትሓዘሌካ ላ ህግያምካ ወእግልና ወሕና እግል ንርፍዓ ንሓዘሌና። ሕና እግል ንርፍዓ ንሓዘሌና። ፋምካኒ? ትግርኛ ሓኮ ወዴናሃ ካልኣይት ትግራይት ትጉል ንውደያ። ሕና ዓረብ ይንወዴን። ዓረብ ዲብ ህግያ ሕኩመት ይሃላ፣ ዲብ ሻርዕ ይሃላ፣ ወዲብ ለገባ ዓረብ ይሃላ። ዓረብ ምስልና ይሸቄን። ሕና ናይና ክቱብ ብዲብና፣ ናይና ረቅም ብዲብና፣ ምን ብዕድ ይንሓዜን ንብል ኣለና። ወናይና ልቆት፣ ናይና ህግያ፣ ትግራይት ካልኣይት ግንውደያቱ፣ ሰኒ ግንወቅላቱ። ዲን ግንውደዩ፣ ዲን ይከሰናን። መስጊድ ህለ ዲብካ፣ መስጊድካ ትገይስ። ቤትካ ማለት ነው። ከኒሰት ህለ ዲቤ፣ ዲብ ከኒሰት ገይስ። ቤቼ ማለት ነው። ዲባ ብዕድ መላኪ ምስል ሌና። ዲብ ታሪክ ምስል ሌና፣ ዲብ ደውለት ምስል ሌና፣ ዲብ ኩሉ ምስል ሌና ማለት ነው። ኣዘሊት ንብሉ ለሌና፣ ዓይብኩም፣ እሊ ህግየ እሊ እንደ ትወዱ፣ ታይምስ 10፣ ታይምስ 20፣ ታይምስ 15 እንደ ወዴኩም እግል ብዕድ እሊ ትውደው። እንተ ትግራይት እንተ ከረን ሌካ፣ ትግራይት እንተ ሳሕል ሌካ፣ ምስላ ዲባ ተንቤን፣ ዓዲግራት ለሀላ ሐው እንቱም በስ። እሊ ትግራይት ዲብ ኤርትራ ለሀላ ሰምሃር ለሀሊ ወላ ሳሕል ለሀሊ፣ ዲባ ወልቃይት ራያ ለሀላ ትግራዋይ ለትበሀላ ሐው እንቱም፣ ሐተ አዳም እንቱም። ሐው እንቱም፣ አግኣዝያን እንቱም። እብ ሒለት ዲብ ከልአ ከፍለውኩም። እሊ እብ ሰበብ ናይ እስትዕማር ለመጽአቱ። ሰበብ እስትዕማር ቱ ዲብ ክልአ ለከፍለውና። ሕዱድ ህላ ዲብና፣ እብ ሱዳን፣ እብ ክልአ ከፍለውናኒ። እብ ሱዳን ለህላ ሕዱድ ሐርብ ዐላ፣ ምን ኬን ዐልና፣ ስከ ሰላ ዐልና፣ እሊ ነስኡ ምና፣ ሕና ነቀብል፣ ሕና ነቀብል፣ እሊ ሕዱድ እሊ እብ ክምሰሉ ለመጽአቱ። ዲብ የመን ያላ ወላ ስዑድ ሀላ፣ አስክ የመን ገይስ ዐልና ሕና በዲር። አስክ የመን አግኣዝያን እንብለው ለኒ ያለው ናህና ናይና ሕኩመት ወሸዕብና ናይ በዲር ለዐለው አስክ የመን ገይሶ ዲቡ እሊ ወድዎም ዐለው። አስክ ስዑድ ገይሶ ዐለው። አዘ እንደ ነቀብል፣ እንደ ነቀብል ህዬ እሊ ሕዱድ አዘ ትርእየ ሌካ። ወራር ዲብ ረአስ ወራር፣ ወራር ዲብ ረአስ ወራር እንደ ነቀብል እሊ ከምሰሉ ለመጽአ ሕዱድ ቱ። እላ ሕዱድ ዲብ ምግብና ወዲብ ምግብ ትግራይ ለህላ መላኪን እብ ሒለት ቶም ለወደው። እብ ሒለት በስ ኢኮኒ፣ እሊ ሚ ትብሉ ይአመርኮ፣ እብ ተንኮል ማለት ቱ። እብ ትግርኛ ተንኮል፣ እብ ትግረ ይአመርኮኒ። እሎም አዳም እሎም ዲብ ክልአ እግል ትክፈሎም ዲብከ እንደ ቤለው ቱ ዲብ ክልአ ለከፍለውና። ወ100 ሰነት ወዴና። ወሕና ሐይዋን ኢገብአና ንሕና። ሕና ሐይዋን ኢኮኒኒ። ዲብ ክልአ ወደውና ሰኒ፣ በስ ኩሉ ዶል ዲብ ክልአ ንግባእ ወእተ ለሐዜናሀ ወቅት ህዬ ሐርብ ንውደ። እሊ ንወዴ ንሕና። ሕና ሐይዋን ኢኮኒ። አምሓራ ወጥልያን ዲብ ክልአ ወደውና ኢንገብእን እንብሎም ህሌና። በስ አና ዲብ ክልአ ኢንገብእን። ወዲብ ትግራይ ለህላ ሸዐብ ህዬ እብ ሒለት ኢኮን፣ እብ ሒለት ነዓ ዲብና ኢንብሉኒ። እሊ ሰኣል ነስእሉ ህሌና። እሊ ትርእዮ ህሌካ፣ ቀይሕ በሐር ልግባእ፣ እሊ አርድ ምን በዲር አሽተታትካ ዲቡ፣ ናደልካ ዲቡ፣ አስክ ማለ፣ አስክ ደርግ ምን ኤርትራ ፈግር ትትናደል ዲቡ ዐልካ። አርድካ ቱ፣ ሕና አርድካ ኢኮን እንብለካ ህሌና። መላኪን ለሐዜካ ውደ ቱ እንብሎ ህሌና፣ እግል ዲብ ትግራይ ላለ ማለት። ለሐዜካ ውደ፣ ሐዜካ ምጻእ አርድካ ቱ። የሐዜካኒ እግልካ ቱ ለከስስ ንብሉ ህሌና። መላኪን ሕና ዲባ ኤርትራ ለህሌና አግኣዝያን፣ ናይ አግኣዝያን ሕኩመት እግል ንሽቄ። ናይ አግኣዝያን ሕኩመት ዲባ ኤርትራ ለንሸቅዩ። ለኤርትራ ንብላ ህሌና አርድ ናይ አግኣዝያን ታ ወናይ አግኣዝያን ሕኩመት እግል ንሽቄ ዲባቱ። እሎም አግኣዝያን ትብሎም ሌካ ምን ቶም? ትግርኛ ወትግራይት ትበሃል። እሊ ቱ ለንብሉ ለህሌና። አዘ ለአስተሰል ሐቆ ሀላ እግለ ከበተኩም ቱ። ለሐላይ አንበትናሃ ለዐልና ለእግል ንውደያቱ ሐሬማ እግል ነቅብል ቱ። አስተስሉ መላክ። ውላድ ዓቼ ሐቲ ንግባእ ሰዓት ኖረ ነተንስእ። ኩሉ ባካት ንጠም ሞዳይ ምስሉ ወሌኬ ኑረ ኑረ ዲብ አፍያተ ግድቴ ኑረ ኑረ ማይ ስረሃ ግድስቴ። ወዲ ሳዑዲን ላትትብል ሌካ፣ ሃይ በለኒ፣ ክፎ ግለ አስተስል ዲብካ። ሃይ በለኒ ግለ አስተስል ዲብካ። ሃይ በለኒ ዲብ መሰንጀር ምስሌ ሰበት የሌካ። ሼር ውደው፣ ሼር ውደው፣ ዓይብኩም፣ ሼር ውደው። ኦኬ፣ ሃይ ቤልካኒ ሌካ እስከ ብንርኣያ። ሃይ ቤልካኒ ወዲ ስዑዲን ትብል ሌካ፣ ሃይ ቤልካኒ። ምስል ሌና፣ ምስሌ ሰበት ይሌካ፣ ኣዘ ሃይ ክትበለኒ ትቀድርኒ። ወዲ ስዑዲን። ምስል ሰበት ይሌና። ምስል ይሌና። ሸር ግበርዎ፣ ክቡራት ኣሕዋት።